ཇུ་ལེ། ང་དགེ་བཤེས་བློ་བཟང་བཀྲ་ཤིས་ཁྲིག་སེ། དེ་རིང་ཨི་ཀོ་ཝིཌ་19་དང་འབྲེལ་བའི་དེ་ནས་སྤེ་ར་ཚིག་ཁ་ཤས་ཤིག་མ་ཞུ་དུ་བྱུང་ལེ། ཅི་ཞུ་ན་དེ་ནས་ང་རང་ཨི་སང་ཟླ་བ་གཅིག་ཤིག་སྔོན་ལ་དེ་ནས་ཀོ་ཝིཌ་པོ་ཟི་ཊིབ་ཀེ་སེས་བྱུང་ལེ། དེ་ནས་མ་ནས་ཨི་ན་ཟུག་ད་ཁོ་རང་ཨིན་ན་མེ་ཌི་ཀལ་ཊིམ་མི་ཁོ་ནས་མོལ་ཅེས་ལ་ལྟ་ན་ད་མ་ནས་ཨེ་སིམ་ཊོ་མེ་ཊིག་མ་ཅང་མ་ལའིཊ་ཀྲང་ཨིན་ནོག་ཟེར་འདུག་གུན་པ། ཨིན་ན་ང་ར་ཕི་ལིང་པོ་ང་ར་ཚོར་བ་ཅི་ཟེར་ན་མ་ནས་པོ་ཟི་ཊིབ་ཨིན་ནོག་ཟེར་ཏེ་སྟིང་ནས་ཉི་མ་གསུམ་ཞིག་མ་ཧྲན་ཏེ་ཟུམ་མོག་ཟེར་མ་ནས་ཨན་བི་ལི་བལ་ལེ། མ་ནས་ཅི་ཞུ་ནོག་མ་ནས་དེ་ཕི་ཝར་དང་དེ་ཡ་ཟུག་ལུས་མོ་ཤན་ཚུད་མ་སོང་པ་ཨིན་ན་ཡང་མ་ནས་གཟུགས་པོ་ཡོངས་རྫོགས་པ་ན་མགོ་ནས་མཇུག་ཚག་པ་དེ་ནས་མ་ནས་ཀ་རན་བཏང་སྟེ་བར་ཁན་ཙོགས་ཤིག་མ་ཧྲན་ཏེ་ཟུམ་མོག་ལ་མ་ནས་ཟུམ་མོ་ཧྲན་ཏེ་ཡོང་ཁན་ནང་ནས་མ་ནས་དེ་ནང་ནས་གཅིག་ང་ཨིན་ཟེར་ན་འགྲིག་ཤེས་ཡོད་ལེ། ཨིན་ན་ཡང་ང་མ་ནས་དེ་སྐབས་ལ་མ་ནས་བིལ་ཀུལ་མ་འཇིགས་ལེ། མ་ནས་ངས་100%་མ་ནས་རྒྱལ་ལ་ནོག་ཨི་བོ་མ་ནས་ཨི་བོ་མན་མེད་ཁན་ནོག་ཨིན་ན་ཨི་བོ་ཅང་ཆ་མ་ནོག་བསམ་ཁན་ང་རང་ཕུལ་ཀོན་ཕི་ཌེནས་རག་པིན་ལེ། དེ་ནས་གཉིས་པ་ད་རྩ་བའི་བླ་མ་རིན་པོ་ཆེ་ཐུགས་རྗེ་བཀའ་དྲིན་ནང་ཨིན་ནོག་བསམ་མ་རག་ལེ། སོང་པ་སང་ང་དེ་ཟུམ་མོ་ཡོང་ན་ཡང་ཅང་མ་ཆ་མ་ནས་དག་ས་མ་ནས་ཕིཊ་ཕཊ་རྒྱལ་ལེ། དེ་ནས་མ་ནས་ཅི་ཟེར་ནོག་མ་ནས་ཁྲག་སོ་མཉམ་པོ་རྒྱལ་ལེ། དེ་དག་ས་ང་རང་མ་ནས་དེ་ཀོ་ཝིཌ་ནད་པ་གུན་ན་མ་ནས་མཐོང་སྟེ་མ་ནས་སེམས་ལ་མ་ནས་སྙིང་རྗེ་ཟེར་ན་མི་འདུག་མ་ནས་བདེན་པ་རང་ཁོ་རང་མ་ནས་ཤ་ཚ་རག་ལེ། དེ་ཕི་ཡ་ད་དེ་རིང་ནང་ཉི་མ་ལྔ་བདུན་ཞིག་ཅན་ལེ། ཧོ་སི་པི་ཊལ་ཨིན་ན་ཨེས་ཨེན་ན་ཡོངས་སེ་ད་ཕི་ལུ་ཨོ་པི་ཌི་ནང་ང་ཨེས་ཨ་ཝོ་ལན་ཊི་རི་སར་བིས་ཞབས་ཕྱི་ང་མཇལ་པིན་ལེ། སོང་པ་སང་དེ་རིང་ངས་ཏེའོ་ཞུན་ང་ཨིན་ན་ཉི་མ་ཧབ་ཏ་གཅིག་ནང་ནས་ཅི་མི་མང་ནད་པ་གུན་ནི་ཅི་ཀ་ལཱས་བར་དོ་ཟེར་ན་མི་ནུག་ཁོང་ནི་ཅི་ཡ་ཟུག་ཞིག་བསམ་བློ་ཙོགས་ཤིག་འདུག་ཏེ་སྐོར་ལ་ང་དེ་རིང་ངས་ཚིག་གཉིས་གསུམ་ཞིག་ཞུ་ན་ངས་ཀའོ་དང་དེ་རིང་ཡ་དེ་ནས་ཨེག་ཊིབ་ཀེ་སེས་གུན་ན་ཙག་ཕན་ན་ན་བསམ་མ་རག་ལེ། ཙོགས་ཤིག་ཀུན་སློང་ཁུར་ཏེ་ཨིན་ལེ། མི་མང་པོ་ཞིག་ཏེ་ཡོང་འདུག་མ་ནས་འཇིགས་སོང་འདུག་ལེ། མ་ནས་འདྲོགས་སེ་ཚེ་ལོང་ཁྱེར་ཏེ་ཡོང་འདུག་ལེ། ད་ལྟ་མ་ནས་དྲི་མ་ཚོར་ར་མེད་རག་ཧེ་ཌེག་ཡོང་རག་ཕི་ཝར་ཡོང་རག་ཏེ་ད་ལྟ་མ་ནས་ཚུལ་སྟན་ཟེར་ག་ན་ཚོར་བསམ་བློ་མང་པོ་ཡོང་འདུག་གུན་པ། ཏེ་གུན་ལ་ངས་ཏེ་ཞུ་ཅེས་སིན་བིལ་ཀུལ་མ་འཇིགས་ལེ། ཅང་ཆ་མ་ནོག་མ་ནས་གེ་རན་ཊི་ཁོ་རང་ང་ཏང་རྒྱལ་ལ་ནོག་ལེ། ཡུ་བ་དམིགས་བསལ་ལེ་མན་མེད་ཀྱག་གལ་ཏེ་ཉེ་ར་ཟུར་མོ་ཧྲན་ཏེ་ཧེ་ཌེག་ཙོགས་ཆ་ན་གོ་མན་ཙོགས་ཡང་རང་རང་ར་མན་དོན་ན་འགྲིག་སོ་ནོག་ལེ། ཏེའོ་མན་པ་འཇིགས་ཤེས་པོ་མ་ནས་མ་འཇིགས། 100%་མེད་ད་བས་ཀེ་སབ་ཀེ་སབ་ཏང་ཅང་ཆ་མ་ནོག་ལེ། ང་གཟིགས་སང་ལེ་ཏེ་ནི་ང་ཏེ་ཟུར་མོ་སོག་པོ་ཧྲན་ཏེ་ཡོངས་སེ་སྟིང་ནས་ཡང་རྒྱལ་ཏེ་ཏེ་ནི་ས་མ་ནས་ཨིར་ཡོངས་སེ་ལེ། ད་མ་ནས་ཡང་ཡོང་ན་ང་མན་ཏེའོ་པེ་ཤན་ཏེའོ་བཟོད་སྒོམ་བྱེད་ཐུབ་ཅེས་རག་ལེ། ཏེ་གལ་ཏེ་ང་ཅང་ཆ་མེད་ན་ཏེ་ང་ཏང་ཚང་མའང་ཅང་ཆ་མ་ནོག་སོང་པ་སང་མ་ནས་ཚེར་མ་ཚེར་གལ་ཏེ་ཨེག་ཊིབ་ཀེ་སེས་གུན་ལ་ཏེ་ནས་མ་རང་རང་ཆུ་ཁོལ་མང་པོ་དོན་ལེ། ཏེ་ནས་མ་ནས་ལོ་ལོ་ཅོས་ཏེ་རང་ཨ་རམ་ཞིག་བཞུགས། ཉི་མ་ལྔ་དྲུག་ཧབ་ཏ་གཅིག་གཉིས་ཤིག་ན་མ་ནས་ཀམ་པི་ལིཊ་ལི་རྒྱལ་ལ་ནོག་ལེ། མེ་གེ་རན་ཊི་སད་ཀེ་སད་ད་ཧོང་། འོ་ཏེ་ཞུ་ཅེས་ཁག་ཅན་གཅིག་ཚོར། གཉིས་པ་ཏེ་འདུག་ལེ། ཏེ་ནས་མི་ཁ་མང་པོ་ཞིག་གིས་མ་ནས་རྒད་པོ་རྒད་མོ་ད་ལྟ་མ་ནས་གྲོངས་ནོག་བསམ་སྟེ་ཏེ་མ་ནས་གྲོངས་ཤེས་མེད་ན་ཡང་འཇིགས་ཏེ་ཏེ་ནས་མ་ནས་ཨ་ཟུག་ཌི་པི་རེ་ཤན་ཙོགས་མ་ཧྲན་ཆ་འདུག་ལེ། སོང་པ་སང་ངས་རྒད་པོ་རྒད་མོ་ཡིན་ན་ཡང་མ་ནས་རྒྱལ་ལ་ནོག་ཞུ་ཡོད། ཀ་བོ་མ་ནས་ང་ཡ་ར་ཏེ་ནས་རྒན་ལེ་ཞིག་ལོ་83་ཡརས་དགུང་ལོ་83་ཡིན་ན་ཡང་གོ་མ་འུན་མ་ནས་མ་ཏེ་དཀགས་པོ་འདུག་པས་ལེ། སི་རི་ཡས་འདུག་པས་ལེ། དག་ས་རྒྱལ་ཏེ་མ་ནས་ཅང་མ་ཆ་མ་ནས་མེ་ལེ་ནི་མ་ནས་ང་ཐོག་ནས་ལངས་སེ་མ་ནས་རང་ཏེ་གཏོར་མ་ས་ཟུག་ཚུང་ཏོ་ས་ཟུག་ལེ། མ་ནས་ཕིཊ་ཕར་སོང་སྟེ་ཏེ་མེ་ལེ་83་རྒྱལ་ལ་ཡོད་ན་ཏེ་ནས་ང་ཏང་ལོ་60 70 80་མ་ཆུང་གུན་མ་ཏེ་སང་རྒྱལ་ལ་ནོག་ཞུ་ཅེས་ཨིན། སོང་པ་སང་ངས་ཞུ་ཅེས་དོན་དག་ཏེ་ཨིན། ཚེར་ཀ་མ་ཅེས་ལོ་ལོ་ཅོས་ཅང་ཆ་མ་ནོག 100%་རྒྱལ་ལ་ནོག་ཞུ་ཅེས་ཨིན། ཏེ་ནས་ཏེ་བོ་མན་པ་ཏེ་ནས་ཡང་ང་སྤེ་ར་མ་ནས་ཁག་ཅན་ཀ་བོ་ཆོས་དང་འབྲེལ་བའི་རི་ལེ་ཊེཌ་ཡོད་ཁན་ཁ་ཅིག་ངས་མ་ཞུ་དོ་བྱུང་པ། ཏེ་ནས་དག་ས་ཡོ་སྐབས་སུ་བབས་ས་མི་ནུག་ངས་སྟིང་ནས་ཀ་ནས་མེད། ཕི་ཐོག་ངས་ཞུ་ཅེས་གྲྭ་ཤག་སླེབས་སེ་ངས་ཞུ་ཅེས་ལ་བརྩོན་འགྲུས་བྱོན་ལེ། བཀའ་དྲིན་ཆེ། ཐུགས་རྗེ་ཆེ།